ອາດຈະເປັນແບບທີ່ວ່າບ່າວບຸນນຳມັກເລີຍ ອາດຈະມີແຕງຫອມ ມີແຈ່ວ ມີລວກຜັກເນາະ ມີປົ່ນປາ ມີ ໂອ້ ຫຼາຍໆຢ່າງນີ້. ນີ້ແມ່ ລູກມີອັນຂອງຝາກຂອງຕ້ອນຈາກປະເທດລາວເດີ ອັນນີ້ນະ ນີ້ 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 ອັນນີ້ເປັນແອັບເຂົ້າແມ່ ຕິບເຂົ້າ ໂດຍ ອັນນີ້ກໍເປັນຕິບເຂົ້າໃຫຍ່ເນາະ ອັນນີ້ເປັນຕິບເຂົ້ານ້ອຍ. ເອົ້າ ອັນນັ້ນເປັນຂອງຕ້ອນອີ່ແມ່ ສົ່ງຄືນ. ອັນນີ້ເປັນ ຢູ່ນີ້ນຸ່ງຫວດບໍ່ແມ່? ອັນນີ້ຫວດ ອັນນີ້ຝາປົກເດີແມ່ເດີ. ນີ້ ເອົາມາໃຫ້ເປັນຂອງຂວັນເນາະ. ແໜ້ນຈັງເລີຍ. 10 11 ເນາະ ເຈີກັນນະ. ຄັບ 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 ມາທຳບຸນນຳກັນ. ໂດຍ ໂດຍ ໂອ້ ບໍ່ເມົາ ບໍ່ເມົາ ໄປທຳບຸນມື້ນີ້. ມາຄັ້ງນີ້ໄມ່ໄດ້ໄປເປັນຈົວນະ ມາຄັ້ງນີ້ເປັນຜູ້ບ່າວເດີ. ຄິດເຖິງເຊັ່ນກັນຄັບແມ່. ມາເຖິງແລ້ວພີ່ນ້ອງເອີຍ. ຍັງໄມ່ມີພາສະປອດຄັບແມ່. ຂອບໃຈ FC ຜູ້ມີນ້ຳໃຈແບ່ງປັນ ເໝືອນຟ້າບັນດານໃຫ້ສ້າງລາຍການນີ້ມາ ຊ່ວຍເຫຼືອຄົນທຸກ ຄົນຈົນ ຫຼື ຄົນດ້ອຍກວ່າ ດ້ວຍແຮງສັດທາ ບຸນນຳພາໄດ້ມາຮ່ວມທາງ. ສະບາຍດີ ສະບາຍດີຕອນເຊົ້າພີ່ນ້ອງເອີຍ. ສະບາຍດີເດີອີ່ແມ່ເດີ. ປີໜຶ່ງພີ່ນ້ອງເອີຍ ບໍ່ໄດ້ມາພົບກັນເນາະ ມື້ນີ້ກໍໄດ້ມາພົບມາພໍ້ກັນພີ່ນ້ອງເອີຍ. ແລ້ວກະມື້ຄືນນີ້ກໍໄດ້ເດີນທາງມາພຸ້ນແຫຼະ ຕັ້ງແຕ່ໄຊຍະບູລີພີ່ນ້ອງເອີຍ ຕັ້ງແຕ່ເຊົ້າໆເນາະ. ເດີນທາງມາແຕ່ຝັ່ງປະເທດລາວເຮົາ ຈົນມາຮອດຈັງຫວັດເພັດຊະບູນ ຢູ່ບ້ານຫີນສອງ. ກໍຖືວ່າຂອບອົກຂອບໃຈ ຂອບບຸນຂອບຄຸນທາງຄອບຄົວຂອງພີ່ລະໄມ ແລະກະທາງແມ່ສາຍເຮົາພີ່ນ້ອງເອີຍ ເພິ່ນຕ້ອນຮັບເປັນຢ່າງດີ. ມື້ຄືນນີ້ກະມາຮອດປະມານ 10 ໂມງປາຍພີ່ນ້ອງເອີຍ. ການເດີນທາງກະໄກແລະໝົດມື້ພີ່ນ້ອງເອີຍ ແລະກະດີໃຈ ຖືວ່າການຕ້ອນຮັບເຂົ້າສູ່ເປັນຢ່າງດີພີ່ນ້ອງ. ບ່ອນພັກບ່ອນນອນສ່ຳກັບໂຮງແຮມຫ້າດາວພີ່ນ້ອງເອີຍເນາະ. ກໍຖືວ່າເພິ່ນເອົາໃຈໃສ່ພິເສດ. ໂອ້ ພີ່ນ້ອງ ສຸດຍອດເລີຍ. ກໍຖືວ່າປີໜຶ່ງລູກກໍໄດ້ມາເທື່ອໜຶ່ງແມ່ເອີຍ ຈັ່ງຊີ້ແຫຼະ ມັນໄກນະແມ່ເນາະ. ຈ້າ ຈ້າ. ມີເວລາກໍຢາກໃຫ້ແມ່ໄປຢາມລູກແດ່ຫັ້ນແຫຼະ. ກໍນັ້ນເນາະ ໄດ້ໃໝ່ມາກ່ອນ ທີ່ໃໝ່ເວົ້າຢູ່ ໄປຫາແມ່ ໄປຢາມຢູ່ ໄປຢາມລູກແດ່ເດີ. ລູກມາຮັບກໍໄດ້ແມ່ ລູກມາຮັບ ນັ້ນນະ ລູກມາຮັບຢູ່ຊາຍແດນ ຫຼືວ່າຈະມາຮັບຢູ່ພີ້ເລີຍກໍໄດ້. ປີໃໝ່ກໍວ່າງນະ ໃຫ້ບຸນນຳມາຮັບປານແມ່ກໍ ໂດຍ ເພາະມັນຮູ້ທາງລະ ບໍ່ໄດ້ຂຶ້ນລົດຫຼາຍຕໍ່ດີ. ແມ່ນໆ ເມື່ອຍຜູ້ເຖົ້າເຮົາກໍ ແມ່ນແຫຼະ ໄປຮັບໄປສົ່ງກັນເລີຍ. ໄປ ຖືວ່າຕໍ່ໄປກໍຊິແມ່ນພາບບັນຍາກາດຕອນເຊົ້າ ກໍຊິກິນເຂົ້າກິນນ້ຳນຳອີ່ແມ່ກ່ອນເນາະ ແລ້ວກໍຊິໄດ້ໄປທຳບຸນ ໄປ ຈ້າ ບວດພະ ລູກເປັນເຈົ້າພາບບວດພະເກົ້າອົງແມ່ເອີຍ. ໂອ້ ດີລູກ ຢູ່ວັດເຂົາເຂັມທິດ. ຫຼັງຈາກສຳເລັດພາລະກິດທຸກຢ່າງແລ້ວກໍ ຄຳບຸນສູ ໂດຍ ແລ້ວກໍຊິໄດ້ເດີນທາງກັບມານີ້ ມານອນນີ້ຕື່ມຄືນນີ້ເນາະ. ຈ້າ ຈ້າ. ແລ້ວມື້ອື່ນກໍຊິໄດ້ເດີນທາງໄປອຸດຕະລະດິດແມ່. ຈ້າ. ໄປຫາພຸ້ນແຫຼະ ທາງເອື້ອຍຕິວ ແລ້ວກໍທາງປ້າຕຸ້ຍເນາະ. ຫຼັງຈາກຫັ້ນຊິພັກຜ່ອນເພິ່ນຄືນໜຶ່ງ ແລ້ວກໍຈະໄດ້ເດີນທາງໄປທີ່ຈັງຫວັດນ່ານຕໍ່ແມ່ເອີຍ. ແລ້ວກໍຈະໄປເອົາເຄື່ອງບໍລິຈາກເພິ່ນຊ່ວຍຢູ່ທາງພຸ້ນ. ຈ້າ ກໍຖືວ່າຈະໄດ້ໄປຊ່ວຍພາກເໜືອ. ຈັ່ງຊັ້ນເນາະພີ່ນ້ອງເນາະ. ຈ້າ ເຊີນຊວນທຸກທ່ານໄປກິນເຂົ້າກິນນ້ຳນຳອີ່ແມ່ເຮົາພີ່ນ້ອງເອີຍເນາະ ແລະຄະນະຄອບຄົວ. ໄປພີ່ນ້ອງເອີຍ ໄປກິນເຂົ້າກັນເນາະ. ພີ່ນ້ອງເນາະ ກໍຖືວ່າອັນນີ້ເປັນຂອງຝາກຂອງຕ້ອນທີ່ເຮົາໄດ້ກຽມກັນພີ່ນ້ອງເອີຍ. ເພາະວ່າອີ່ແມ່ເພິ່ນຢູ່ພີ້ເພິ່ນກະແບບຄົນລາວນີ້ແຫຼະພີ່ນ້ອງເອີຍ. ອັນສຳນຽງສຽງເວົ້າ ການຢູ່ການກິນເນາະ ການໃຊ້ການສອຍ ກໍອັນດຽວກັນເລີຍພີ່ນ້ອງເອີຍ. ສັບສຳນຽງເວົ້າ ຄວາມຮູ້ສຶກນຶກຄິດ ຄວາມຮັກຄວາມແພງ ຮີດຄອງປະເພນີອັນດຽວກັນເລີຍເນາະ. ສະນັ້ນບ່າວບຸນນຳກໍມີຂອງຝາກຂອງຕ້ອນເລັກໆນ້ອຍໆ ເຖິງຈະບໍ່ແມ່ນອັນຍິ່ງໃຫຍ່ດອກພີ່ນ້ອງເອີຍ ແຕ່ກໍແມ່ນຄວາມຊົງຈຳ ຄວາມຮັກຄວາມແພງເປັນທີ່ລະນຶກໄວ້ເນາະພີ່ນ້ອງເນາະ ວ່າປີນີ້ບ່າວບຸນນຳໄດ້ເອົາຫຍັງມາຕ້ອນອີ່ແມ່ແດ່. ປີຕໍ່ໄປເດ ມີຫຍັງແດ່ຊີ້ນະເນາະ. ໄປ ເຮົາເດີນທາງໄປນຳກັນພີ່ນ້ອງເອີຍ ມາ ໄປເດີເນາະ. ໃນບາງຄົນບາງທ່ານກໍອາດຈະວ່າ ບ່າວບຸນນຳຜູ້ໃດຂັບລົດມາໃຫ້ບ່າວບຸນນຳ ລົດຜູ້ໃດເນາະ. ກໍຄືລົດບ່າວບຸນນຳເອງພີ່ນ້ອງເອີຍເນາະ. ກໍຄືວ່າເປັນລົດຂັບມາແຕ່ພຸ້ນແຫຼະ ທາງຝັ່ງປະເທດລາວພີ່ນ້ອງເນາະ. ເປັນລົດທີ່ຖືກຕ້ອງຕາມກົດໝາຍພີ່ນ້ອງ ຈັ່ງຊີ້ແຫຼະເນາະ. ນີ້ ຫຼາຍຄົນອາດຈະຮູ້ເນາະ ອາດຈະເຫັນນີ້ ທະບຽນທາງນີ້ພີ່ນ້ອງເອີຍເນາະ. ກໍຖືວ່າແມ່ນບໍ່ໄດ້ຂີ່ລົດຜູ້ໃດມາແຫຼະ ຂີ່ລົດສ່ວນຕົວມາເນາະ. ນີ້ ທະບຽນນະຄອນຫຼວງວຽງຈັນ ທະບຽນ ມນ 5566 ພີ່ນ້ອງເອີຍເນາະ. ຖ້າບໍ່ຖືກຕ້ອງຕາມກົດໝາຍ ຖ້າບໍ່ຖືກຕາມທີ່ລົດສາຍເດີມ ກໍຄືຊິມາບໍ່ໄດ້ເດ້ພີ່ນ້ອງເນາະ ເວົ້າຄວາມຈິງເລີຍເນາະ. ໄປ ເອົາຂອງຝາກຂອງຕ້ອນໄປໃຫ້ອີ່ແມ່. ໂອ້ ອີ່ແມ່ເພິ່ນຫາພາເຂົ້າແລ້ວພີ່ນ້ອງເອີຍ ມີອັນເຢັນໆ ອັນນັ້ນເດ້. ໂອ້ຍ ນີ້ພີ່ນ້ອງເຫັນບໍ່ ອາຫານບ້ານເຮົາ ຈະເປັນແບບທີ່ວ່າບ່າວບຸນນຳມັກເລີຍ ຈະມີແຕງຫອມ ມີແຈ່ວ ມີລວກຜັກເນາະ ມີປົ່ນປາ ມີ ໂອ້ ຫຼາຍໆຢ່າງ. ນີ້ແມ່ ລູກມີອັນຂອງຝາກຂອງຕ້ອນຈາກປະເທດລາວເດີ. ອັນນີ້ນະ ນີ້ ອັນນີ້ເປັນແອັບເຂົ້າແມ່ ຕິບເຂົ້າ. ໂດຍ ອັນນີ້ກໍເປັນຕິບເຂົ້າໃຫຍ່ເນາະ ອັນນີ້ເປັນຕິບເຂົ້ານ້ອຍ. ເອົ້າ ອັນນັ້ນເປັນຂອງຕ້ອນອີ່ແມ່ ສົ່ງຄືນ. ອັນນີ້ເປັນ ຢູ່ນີ້ນຸ່ງຫວດບໍ່ແມ່? ອັນນີ້ຫວດ ອັນນີ້ຝາປົກເດີແມ່ເດີ. ນີ້ ມອບໃຫ້ແມ່ເປັນຂອງຂວັນເນາະ. ແໜ້ນຈັງເລີຍ. ແໜ້ນນີ້ແນວ ບ້ານທາງນີ້ ເຮັດນີ້ບໍ່ເຊີນແນ່ບັດນີ້ນະ. ໂອ້ ງາມຈັງ. ໂດຍ ໂດຍ ພີ່ນ້ອງເອີຍເນາະ ໄປ ເຊີນຊວນທຸກທ່ານມາກິນເຂົ້ານຳອີ່ແມ່ກ່ອນເນາະ ແລ້ວກະພົບກັນຕອນຕໍ່ໄປເນາະພີ່ນ້ອງເນາະ. ເດີພີ່ນ້ອງ ມາກິນເຂົ້ານຳອີ່ແມ່ເດີ ນຳອ່າວເຮົາເດີນີ້. ໂທ ມີລາບປາດຸກ ມີນີ້ມາເພີ່ມຕື່ມພີ່ນ້ອງເອີຍ ເປັນລວກຜັກ ລວກໝາກນ້ຳ ລວກໝາກຖົ່ວ ມີ ໂອ້ຍ ໝາກບວບພີ່ນ້ອງ ແຕງຫອມ ມີຜັກນີ້ ໂອ້ ຫຼາຍຢ່າງ ແລ້ວກະມີເປັກນຳອີ່ແມ່ມື້ນີ້ນະປ້າ. ອີ່ແມ່ເພິ່ນ ຜັກນີ້ມັນຜັກ ບໍ່ໄດ້ຜັກຕະຫຼາດນະ ຜັກໃນບ້ານນີ້ນີ້. ໂອ້ ຜັກເຮົາປູກບໍ່ແມ່? ຜັກກະຖິນນີ້ນະ. ເອົາແປງໃຫ້ເຮົາ ໂດຍ ໂດຍ ໂດຍ. ຄຳເວົ້າ ສຳນຽງສຽງເວົ້າແມ່ນເຂດອັນແກ່ນທ້າວເຮົາໝົດເລີຍພີ່ນ້ອງເອີຍ ອັນໜຶ່ງອັນດຽວກັນເລີຍນະແມ່ເນາະ. ນະ ເປັກອີ່ແມ່ກ່ອນ. ກັບບິດນະ ອັນລາບປາດຸກ ປາດຸກເປັນໃດ ແຊບບໍ່? ໂອ້ ແຊບສຸດຍອດເລີຍ. ນະ ສາວນົກເອົາໜ້ອຍໜຶ່ງ ສາວນົກນະ ເພິ່ນ ແຕ່ຈິງເພິ່ນ ໂດຍ ໄປວັດ ມື້ແລງກໍມາກິນເຂົ້າ ມື້ແລງກ່ອນເດີເອື້ອຍເດີ. ແມ່ນແຫຼະ ມື້ແລງ ນອນນີ້ ມື້ແລງນອນໜຶ່ງຄືນໜຶ່ງ. ມື້ອື່ນໄປອີກ ດຽວໃຄໄປ ຍາວ ບອກຈະເຫັນໄປ ເຂົາບໍ່ເອົາດອກກ້ວຍອະ. ໄປຟັງກ້ວຍເຂົາ. ແມ່ນແຫຼະ. ອ້າວ ເຂົາຕັດແລ້ວກໍຕ້ອງເອົາຂອງເຂົາວະເນາະ. ຖ້າເບິ່ງດູເຂົາຕັດເບິ່ງຫຍັງ ຄັນບໍ່ຕັດກໍຕ້ອງເຂົາຕັດ. ຄັນ ເພາະອັນນັ້ນ ອັນນ້ອງຊິໄດ້ເດີນທາງໄປໄກເດ້. ໂອ້ ຍັງ ຊິໄປ ໄປຕະດິດທົ່ວ. ຍັງ ຕະດິດ ມີນານເດບໍ່? ຕະດິດລະຍັງຊິອອກໄປນ່ານຕື່ມ. ອອກໄປນ່ານ. ໂດຍ ໄປນ່ານແດ່ ໄປພັກອຸດຕະຣະດິດຄືນໜຶ່ງ. ໂອ້ ກວ່າຊິເຖິງບ້ານລະຢ້ານມັນຊິເລະກ່ອນຫັ້ນນະ. ເລະແລ້ວມັນກໍໜັກລົດໄປ. ແມ່ນໆ ໂທຂໍເພິ່ນເດີ ພີ່ນ້ອງ. ເພາະວ່າອັນ ຄັນວ່າໄດ້ກໍບໍ່ຕ້ອງເອົາ. ຄັນບໍ່ຫັ້ນກໍມາແວະຮັບເອົາ. ບໍ່ໄດ້ມາພີ້. ບໍ່ໄດ້ມາພີ້. ບໍ່ໄດ້ມາຕິ. ບໍ່ໄດ້ມາແລ້ວ. ຄົນລະໄປກັນແລ້ວ. ມີແຕ່ຄັນເອົາມາແລ້ວ ລູກເອົາເຂົ້າໄປວັດເລີຍ ບໍ່ໄດ້ກຽມ ມັນເປັນງານອັນກຽມງານບວດ. ມື້ອື່ນ ມື້ໃດ ພໍດີ. ແມ່ນ. ພໍດີ ເອົາມາເລີຍກໍໄດ້. ໂດຍ ໂດຍ ລູກຊິເອົາເຂົ້າໄປພຸ້ນເລີຍເນາະ ສ່ຳກັບທຳບຸນຄືກັນນະແມ່ເນາະ. ແນວໃດກໍໄດ້ສັ່ງເພິ່ນແລ້ວ. ເພິ່ນເອົາມາເລີຍ ເພິ່ນເອົາມາເລີຍ. ສັ່ງເຂົາແລ້ວ. ໂດຍ ເຂົາຕັດສິນໃຈນະ. ແມ່ນໆໆ ຊັ້ນເພິ່ນບອກເພິ່ນເອົາມາເລີຍ ເພິ່ນເອົາມາຕອນນີ້ເລີຍໄດ້ບໍ່? ຖາມໄປທາງ ຕື່ມໆ ຈັກໜ້ອຍນ້ອງຊິໄດ້ເຂົ້າໄປວັດລະ ພໍດີເອົາໄປຮ່ວມບຸນຢູ່ວັດເລີຍນະແມ່ເນາະ. ພີ່ນ້ອງ ແມ່ນລະ ອີ່ແມ່ເພິ່ນກຽມຈະໃຫ້ບ່າວບຸນນຳ ມີເຄື່ອງອີ່ຫຍັງຕ່າງ ແຕ່ກໍຄືວ່າແຫຼະ ມັນລົດລູກມັນຍັງເດີນທາງໄກ. ຂອບອົກຂອບໃຈນຳແມ່ຫຼາຍໆເນາະ. ໄປ ພີ່ນ້ອງ ກິນເຂົ້າຕໍ່ເນາະ. ຖືວ່າທ່ານຜູ້ຊົມເນາະ ຕອນນີ້ກໍຖືວ່າທາງອີ່ແມ່ເພິ່ນເນາະ ເພິ່ນເອົາໝາກກ້ວຍໃຫ້ບ່າວບຸນນຳພີ່ນ້ອງ ແຕ່ວ່າບ່າວບຸນນຳກໍບໍ່ມີເວລາທີ່ຈະເອົາໄປໃຫ້ພໍ່ຕົງເລື່ອງ. ສະນັ້ນບ່າວບຸນນຳຈະຂໍເອົາໝາກກ້ວຍນີ້ເຂົ້າໄປຖວາຍເນາະ ເປັນການທຳບຸນນຳກັນຢູ່ທີ່ວັດ. ເງິນກຽມແລ້ວບໍ່? ຢູ່ໃນລົດແລ້ວບໍ່? ໂອເຄ ໄປ ພີ່ນ້ອງເອີຍເນາະ. ຊັ້ນກໍເອົາລົດໄປພຸ້ນເລີຍເນາະ. ໂອເຄ ໝາກກ້ວຍພຸ້ນລະ ເອົາໝາກກ້ວຍໄປໃສ່. ໄປພີ່ນ້ອງເອີຍ ທຳບຸນນຳກັນ. ເພິ່ນເຫັນອັນຍາຍແພດກິນປີກາຍນີ້ແຊບນະພີ່ນ້ອງເອີຍເນາະ. ມອງ ເອົາ ຖອຍຫ່າງເຂົາເນາະ. ຖອຍກ່ອນເຂົ້າກ່ອນ. ຂັບງ່າຍເດ້ພີ່ນ້ອງ ລົດທາງຝັ່ງໄທເຮົາ ທາງສະດວກດີເນາະ. ຖອຍກ່ອນເຂົ້າ ໂອເຄ. ມື້ແລງກໍຊິມານອນນີ້ຄືເກົ່າພີ່ນ້ອງເນາະ. ເອົາໄປທຳບຸນນຳກັນເນາະ. ປາດ ບັກຫຼາຍເຄືອພີ່ນ້ອງເອີຍ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 ນະ ເຈີກັນນະ. ຄັບ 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 ມາທຳບຸນນຳກັນ. ໂດຍ ໂດຍ ໂອ້ ບໍ່ເມົາ ບໍ່ເມົາ ໄປທຳບຸນມື້ນີ້. ເອີຍຢາ ໜຶ່ງ ສອງ ສາມ ເອີຍ ສີ່ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 11 11 ເຄືອ. ໂອ້ ເປັນຈັ່ງໃດ? ກຶບແນ່ ໂອ້ ດີໃຈ. ຂອບຄຸນຫຼາຍໆເດີຍາຍເດີ. ໂອ້ຍ ຈະເອີ້ນຍາຍເທົ່າເວີຍ. ບໍ່ເອີ້ນຍາຍ ເອີ້ນຈັ່ງໃດ? ເອີ້ນສາວ ເອີ້ນສາວ. ແລງຈັກໂມງລະມາແລ້ວ? ກໍໜ້າຈະປະມານໝ່ອງ 3 4 ໂມງນີ້ແຫຼະ. ໂອເຄ ເພາະຈະທຳງານວັດຊ່ວຍຫຼວງປູ່ຈັກເລັກຈັກນ້ອຍ ແລ້ວກໍຊິໄດ້ ແລ້ວກໍມາກໍເຮັດຫຍັງກິນກໍຜັດກະເພົາເນາະ. ໂດຍ ຜັດກະເພົາ ຊຸບ ຊາມະເຂືອ ຊຸບມະເຂືອ. ໂອເຄ ມະເຂືອ ເປັນມະເຂືອເຄືອງເນາະ ເຄືອ ເຄືອກອບ. ເອີ ເຄືອກອບນັ້ນແຫຼະ. ບ້ານເຮົາເອີ້ນມະເຂືອຫຍັງກໍ ເຈົ້າພະຍາຕິ. ເຈົ້າພະຍາ. ຢູ່ພຸ້ນເອີ້ນອັນມະເຂືອຄືນ. ເອີ ມະເຂືອຄືນຕ່າງຫາກ. ຫວາ ຄືນຕ່າງຫາກ ຕ່າງຫາກ. ອໍ ມະເຂືອຕ່າງຫາກ ລາບປາດຸກຫັ້ນເດ ແຄ່ຄືນນະ. ອໍ ທີ່ວ່າຄວ້າປາໄຫຼ ຄວ້າກອບ ຄວ້າອັນ ໜູຢ່າງນັ້ນ ໃສ່ມະເຂືອຄືນ. ອໍ ໃສ່ມະເຂືອຄືນເນາະ. ໂອເຄ ໂອເຄ ເດີນທາງກ່ອນ ຂອບອີ່ແມ່ກ່ອນເນາະ. ເດີແມ່ເດີ ລູກຊິອັນ ຂໍເອົາໝາກກ້ວຍທີ່ອັນແມ່ຊ່ວຍລູກໄປທຳບຸນນຳກັນ ໄປທອດ ໄປເຮັດຂະໜົມມື້ທີ່ເພິ່ນບວດເນາະ. ຂອບຄຸນຫຼາຍໆເດີແມ່ເດີ. ລູກເດີນທາງ ມື້ແລງເຈີກັນແມ່. ໂດຍ ໄປພີ່ນ້ອງເອີຍ. ໂດຍ ເພິ່ນຊວນກິນເບຍພີ່ນ້ອງເອີຍ. ເພິ່ນນະ ຈັ່ງຊັ້ນເນາະພີ່ນ້ອງເນາະ ກະຈະມີແນວນັ້ນແຫຼະ ເດີນທາງ ພົບກັນຕອນຕໍ່ໄປເນາະພີ່ນ້ອງເນາະ. ໂອເຄ ທ່ານຜູ້ຊົມເນາະ ແລ້ວເຮົາກໍຈະໄດ້ເດີນທາງບາດນີ້ ເດີນທາງໄປທຳບຸນເນາະ ໄປທຳບຸນກັບ ໄປນີ້ເຮົາຈະໄປຮັບເອົາຄຸນແມ່ພະນິດາກ່ອນເນາະ ຄຸນແມ່ພະນິດາ ແລ້ວເຮົາກໍຈະໄປທຳງານວັດຊ່ວຍຫຼວງປູ່ ແລ້ວກໍໄປຖວາຍເງິນໃນການເປັນເຈົ້າພາບເກົ້າອົງ ແລ້ວກໍຈະຕອນແລງກັບມາ ເຮົາມາແວ່ອັນພໍ່ໂອເນາະ ແວ່ພໍ່ໂອ ນີ້ແມ່ນ້ອຍ. ຈັ່ງຊັ້ນພີ່ນ້ອງ ວ່າກັນຕອນຕໍ່ໄປເນາະ. ພີ່ນ້ອງເອີຍເນາະ ແລ້ວການເດີນທາງເຮົາກໍຈະໄດ້ມາຮັບເອົາຄຸນແມ່ພະນິດາ ຫຼືວ່າແມ່ນ້ອຍ ເພິ່ນກໍຈະໄດ້ໄປທຸກໆປີເນາະ ເພິ່ນກໍຈະໄດ້ໄປປະຈຳວັດ ເພິ່ນກໍຈະ ແທ້ຈິງແລ້ວເພິ່ນກໍບວດຊີນັ້ນແຫຼະພີ່ນ້ອງເອີຍເນາະ. ເພິ່ນມີງານວັດແດ່ ມີງານບ້ານແດ່ ເພິ່ນກໍທ່ຽວໄປທ່ຽວມາພີ່ນ້ອງເອີຍ. ນີ້ຈັ່ງຊີ້ແຫຼະ ເຮົາຊິໄປທຸກຄັ້ງເຮົາຈະໄດ້ຖອຍລົດກ່ອນເດ້ ຖອຍລົດເຂົ້າພີ່ນ້ອງເອີຍເນາະ. ຖອຍລົດເຂົ້າກ່ອນ. ໂອເຄ ຖອຍລົດເຂົ້າກ່ອນເດີ. ນີ້ເປັນບ້ານຂອງຄຸນແມ່ພະນິດາ ສີທອງອ່ອນ ຖືວ່າເປັນເຮືອນທີ່ອັນນັ້ນພີ່ນ້ອງເອີຍເນາະ ທີ່ເອົາດອກໄມ້ນະ ໄປປູກຢູ່ບ້ານບ່າວບຸນນຳ ສາວນົກ ພີ່ນ້ອງເອີຍ. ນີ້ ໂອ້ ຍັງຕົ້ນອັນສີນີ້ ນີ້ ຂວາງອັນນັ້ນເພິ່ນຕື່ມກ່ອນ ສີອ່ອນ ເອີ ຍັງສີ ຂາວແລ້ວອັນນີ້. ໂອເຄ ເຖິງແລ້ວ ເຖິງແລ້ວ. ສະຫວັດດີແມ່ ມາຄັ້ງນີ້ໄມ່ໄດ້ໄປເປັນຈົວນະ ມາຄັ້ງນີ້ເປັນຜູ້ບ່າວເດີ ຄິດເຖິງເຊັ່ນກັນຄັບແມ່ ມາເຖິງແລ້ວພີ່ນ້ອງເອີຍ ກອດລູກສາວກັນໜ່ອຍ ບຸນລອດມາໃຫ້ແມ່ ເອີຍ ບຸນມີໃຫ້ແມ່ ຍັງໄມ່ມີພາສະປອດຄັບແມ່ ນີ້ບ່ອນທີ່ມາເອົາອັນດອກໄມ້ນຳອີ່ແມ່ນະ ພີ່ນ້ອງ ໄປປູກຢູ່ບ້ານເນາະ ໂອ້ ອັນນີ້ທຳໄມໄມ່ຮັກສາແມ່ ລາກມັນໄປໄຫນໝົດລະ ນີ້ມັນມີອີກຕົວໜຶ່ງນະ ນີ້ສີຍັງສວຍເລີຍ ຕົວໃດ ດຽວໃສ່ກະຖາງໄປກໍໄດ້ລູກ ເປັນຊ້ອນ ຊ້ອນແບບໃດແມ່? ເອົ້າ ມັນເປັນດອກ ເປັນຊັ້ນໆ ນະ ນີ້ໄງ ນີ້ແມ່ເພິ່ງເພາະໄດ້ເນຍ ອັນນີ້ມັນເປັນລາກທຳມະດາເນຍ ອັນນີ້ເປັນຊັ້ນເລີຍ ດຽວເອົາໄປສັກສອງຕົ້ນ ເອົາໄປປູກຕົງໜ້າບ້ານມາ ສີອັນນັ້ນແມ່ ຕົ້ນສີຊົມພູນະ ມີຕົ້ນດຽວເນາະ ສີຊົມພູ ຕົ້ນແບບໄຫນ? ຕົ້ນໃຫຍ່ ແຕ່ມັນໄມ່ໃຊ່ສີຊົມພູແບບນີ້ແມ່ ມັນສີຂາວແມ່ ອໍ ໜູຈະເອົາແບບນີ້ໄປ ໄມ່ມີແລ້ວເນາະ ມັນມີຢູ່ເນາະລູກ ມີແຕ່ມັນໄມ່ຢູ່ກະຖາງກໍຍົກໄມ່ໄດ້ແມ່ ນີ້ ໂອ້ຍ ນົກສອງຕົວນີ້ບໍ່ບິນຈັກເທື່ອເວີຍແມ່ ມາປີກາຍກໍບໍ່ ໄດ້ກິນປາຢູ່ບໍ່ນໍເຈົ້ານີ້ ຮະ? ຊ່າງເຖາະແມ່ ຊ່າງເຖາະ ນັ້ນລະ ເອົາຕົວທີ່ຕົວເລັກໄປ ທີ່ເປັນຊັ້ນໆ ນະ ມັນຈະສວຍ ມັນລາກແມ່ ເປັນຊັ້ນນະ ຫຼືວ່າດອກ? ດອກ ດອກ ດອກເປັນຊັ້ນ ອໍ ໂອເຄ ໂອເຄ ແມ່ໂທໄປຫາປູ່ແຕ່ເຊົ້າວ່າໄອ້ຫຼ້າຈະມາ ນະ ປູ່ຢູ່ ປູ່ຢູ່ ດີໃຈ ແມ່ກໍລໍຢາ ເອີຍເນາະ ແມ່ ລູກຈະຝາກອັນບໍລິສັດຂົນສົ່ງໄດ້ແມ່ ເພາະວ່າມັນ ດຽວໜູກໍມາອີກ ໄມ່ເປັນໄລດອກ ໃຊ່ຄັບແມ່ ດຽວຫາກະຖາງໃສ່ໄວ້ ຍົກກັບມາຈະໄດ້ໄມ່ລືມ ໃຊ່ຄັບ ວັນນີ້ແມ່ຈະກັບມາບ້ານອີກໄໝ? ອໍ ກັບ ນີ້ ກັບໄດ້ໄງ ແມ່ຂອງຢູ່ນີ້ ແລ້ວໄປງານສົບເຂົາດ້ວຍແມ່ ອໍ ອ່ະ ພີ່ນ້ອງເອີຍເນາະ ຈັ່ງຊັ້ນລະ ກຽມເດີນທາງ ວ່າກັນຕອນຕໍ່ໄປເນາະ. ພີ່ນ້ອງເອີຍ ແລ້ວມາຮອດຕອນນີ້ກໍຈະໄດ້ໄປກົດຕັງໃຫ້ທາງແມ່ເຈນເນາະ ແມ່ເຈນເພິ່ນກໍຮ່ວມທຳບຸນ 3,000 ບາດ ຫຼືວ່າໜຶ່ງອົງເນາະ ບວດພະ ພີ່ນ້ອງເອີຍເນາະ ເພິ່ນໂອນເງິນໂອນຕັງມາໃຫ້ທາງແມ່ເນາະ ຖືວ່າແມ່ພັນນິດາເພິ່ນຈະໄປກົດນະຕອນນີ້ ພີ່ນ້ອງເອີຍເນາະ ແລ້ວກໍຈະໄປຮ່ວມທຳບຸນນຳກັນເນາະ ເປັນ 10 ອົງເດ້ ລວມກັບລູກເນາະ ໂອເຄ ແມ່ ໄປກົດເງິນກ່ອນ ພີ່ນ້ອງເອີຍ ແລ້ວກໍວ່າກັນຕອນຕໍ່ໄປເນາະ. ຕອນນີ້ກໍຖືວ່າຍາແມ່ນ້ອຍເຮົາ ເພິ່ນກໍມາກົດຕັງແລ້ວ ພີ່ນ້ອງເອີຍ ໂອ້ ມີການກົດຕັງໄດ້ ໂອ້ ສະບາຍເລີຍ ຢູ່ທີ່ບ້ານເລີຍ ພີ່ນ້ອງເອີຍເນາະ ໂອ້ ສຸດຍອດມາກເລີຍ. ຄັນແມ່ນຢູ່ລາວກໍຈະວ່າ ATM ແຫຼະ ພີ່ນ້ອງເອີຍ ອັນນີ້ກໍເປັນຕູ້ ATM ຄືກັນແຫຼະເນາະ ເປັນທະນາຄານອອມສິນ. ອັນນີ້ການຮ່ວມທຳບຸນຂອງແມ່ເຈນ ຈິລາຖານດີ ພີ່ນ້ອງເອີຍເນາະ ເພິ່ນກໍຮ່ວມທຳບຸນນຳ ບວດພະໜຶ່ງອົງ 3,000 ບາດ ພີ່ນ້ອງເອີຍເນາະ ຕອນນີ້ແມ່ພັນນິດາເຮົາກົດເງິນອອກມາແລ້ວ ຄລວດອອກມາເລີຍ ນີ້ 3,000 ບາດເດີເນາະ ຂອງແມ່ເຈນເນາະ ແລ້ວເຮົາກໍຈະເຂົ້າວັດກັນ ໄປ 3,000 ບາດຂອງແມ່ເຈນ ຈິລາຖານດີ ໂອເຄເນາະ ໄປເດີນທາງກັບເຂົ້າວັດບັດນີ້ ໄປຮ່ວມທຳບຸນກັນ ພີ່ນ້ອງເອີຍເນາະ. ໃນທີ່ສຸດພວກເຮົາກໍໄດ້ເດີນທາງມາຮອດວັດຫຼວງປູ່ຫັ້ນແລ້ວ ພີ່ນ້ອງເອີຍ ວັດເຂົາເຂັມທິດ ນີ້ ໂອ້ ບໍ່ໄດ້ເຫັນ ປູ່ເວດ ຫຼວງປູ່ເວດດົນແລ້ວ ສາທຸເດີ ສາທຸ ຂໍໃຫ້ທຸກຄົນທີ່ໄດ້ເຂົ້າມາເບິ່ງ ເຂົ້າມາຊົມຄລິບວິດີໂອນີ້ ຂໍໃຫ້ມີແຕ່ຢູ່ດີມີແຮງ ຂໍໃຫ້ຫຼວງປູ່ເວດສຸວັດ ເພິ່ນຄຸ້ມຄອງປົກປັກຮັກສານຳເດີເນາະ ເວດສຸວັນນະແມ່ເນາະ ຄັບຜົມ ນີ້ພີ່ນ້ອງເອີຍ ອັນນີ້ເຂົາກໍມາຈອງຄິວບວດກັນ ຈອງຄິວບວດກັນແລ້ວ ເຮົາຈະຂຶ້ນໄປເທິງເລີຍນະແມ່ເນາະ ຄັບ ປີກາຍນີ້ລູກຈອດລົດໄວ້ນີ້ກັບເທິງຫັ້ນ ລົງໄປຂ້າງລ່າງນີ້ກໍໄດ້ ຈອດຕົງນັ້ນ. ແມ່ນບໍ່? ເອົາໄປເທິງເລີຍບໍ່? ຢາກເອົາລົດ ໄດ້ ຢາກເອົາ ໄດ້ໝົດ ຢາກເອົາລົດຂຶ້ນໄປເທິງເລີຍແມ່. ເອີ ເອົາລົດຂຶ້ນໄປເທິງກໍໄດ້ ເພາະລາວເອົາກ້ວຍມາ. ແມ່ນໆ. ເອີ ດຽວແມ່ລາກອັນນີ້ໄປເວີຍ ຟາງ. ມີຄົນຊ່ວຍຫາຟາງເວີຍ ມີຟາງແລ້ວ. ເອີ ໃນເຂດນີ້ມັນກຽມບວດໝົດແລ້ວພີ່ນ້ອງເນາະ. ຊິຂຶ້ນເທິງໄດ້ບໍ່ແມ່ນີ້? ໄດ້. ໂອ້ຍ ຄິດຮອດເດ້ ຄິດຮອດ. ໃນທີ່ສຸດກໍມາຮອດມາເຖິງແລ້ວ. ດີໃຈ ດີໃຈ. ຫຼວງປູ່ເຮົາຢູ່ບໍ່ນໍ? ລົດເພິ່ນຄືບໍ່ເຫັນຈອດອະແມ່? ຢູ່ຊິ ແມ່ໂທມາຢູ່. ເອົາໄປຂ້າງບົນກໍ ເນີ້ຍ ຈອດຕົງນີ້ກໍໄດ້. ໂອ້ ບ່ອນລົງ ຈອດຕົງນີ້ ຕົງນີ້ ຕົງນີ້ ນີ້ ບໍ່ ລົດຫຼວງປູ່ແມ່. ບໍ່ໄດ້ ບໍ່ໄດ້ ບໍ່ໄດ້. ໄມ່ ເຮົາຈະເອົາກ້ວຍຂຶ້ນສາລາ. ເຮົາຂຶ້ນ ຫຼືໄມ່ งั้ນກໍໄປທາງຝັ່ງໂນ້ນ. ແມ່ນໆ ອັນນີ້ທີ່ຈອດລົດຫຼວງປູ່ ບໍ່ໄດ້. ໄປຝັ່ງໂນ້ນກໍໄດ້. ແມ່ນໆ ເຮົາຈະເອົາກ້ວຍຂຶ້ນສາລາ. ນີ້ແຫຼະພີ່ນ້ອງເອີຍ ຍ່າງອ້ອມນີ້ທຸກເຊົ້າ ທຸກເຊົ້າປີກາຍນີ້. ປີນີ້ເຖິງວ່າຈະບໍ່ໄດ້ມາ ແຕ່ກໍເອົາປັດໄຈມາ ເປັນ ໂອ້ ອັນນີ້ມັນຫີນແກ້ວເດ້ ຫີນແກ້ວນາງຟ້າ ກ້ອນບັກໃຫຍ່ໆ. ຫີນເກດ. ຫີນເກດບໍ່? ນີ້ແມ່ນບ່ອນເຮົາປັກທູບປີກາຍນີ້ ເຝົ້າກັບ ປັກຢູ່ນີ້ເລີຍ. ເອົາ ມີລົດເຂົ້າມາ ດຽວລົດເຂົ້າ ເອົາຂອງຂຶ້ນໄປໄວ້. ອ່ະ ຈັ່ງຊັ້ນພີ່ນ້ອງເນາະ ເອົາຂອງຂຶ້ນໄປໄວ້ກ່ອນເດີ. ເຮົາຖອຍໄປເລີຍນະແມ່ເນາະ. ຄັບ ຖອຍແບບເຂົາອັນນັ້ນ. ເອົາມາປີ້ງບໍ່? ເປັນ ເອົາມາທອດ ເປັນຂອງຍາຍສາຍ ເພິ່ນຊ່ວຍບໍລິຈາກ. ອັນນີ້ ມາ ຕາມໄປກັນນະ. ໂອ້ຍ ຄິດຮອດບ່ອນກິນເຂົ້າປີກາຍນີ້ເນາະ. ສະຫວັດດີຄັບ. ຄົນສວຍມາ. ເອີ ສະຫວັດດີຄ່ະຂ້າງໃນ. ພີ່ນ້ອງເພິ່ນຄິດຮອດເນາະ ຄິດຮອດອະດີດທີ່ຜ່ານມາ ພີ່ນ້ອງເອີຍ. ອ້າວ ນີ້ມັນຮອດບໍ່ໄດ້ແລ້ວນີ້ ມັນກິນສຸກແລ້ວນີ້ ມັນກິນສຸກແລ້ວນີ້. ຈ້າ ຈ້າ ຈ້າ. ໂທຫາຍາຍທິບ ໃຫ້ຍາຍທິບມາທອດກ້ວຍນະ. ໂອເຄເນາະ ທ່ານຜູ້ຊົມເນາະ ວ່າກັນຕໍ່ໄປເນາະ. ໂອເຄ ພີ່ນ້ອງເອີຍເນາະ ແລ້ວພວກເຮົາກໍໄດ້ໄປຖວາຍ ຮ່ວມທຳບຸນເນາະ ແລ້ວກໍໄດ້ຂອງແຈກຂອງແຖມຈາກຫຼວງປູ່ ພີ່ນ້ອງເອີຍ. ໂອ້ ເຍອະແຍະເລີຍ ສີທອງເຫຼືອງອາລ່າມເລີຍ. ນີ້ຄື ຫຼວງພໍ່ສົມລິດສົມປາດຖະໜາ ສົມລິດສົມປາດຖະໜາ ແລ້ວເພິ່ນກໍຝາກໄປແຈກຜູ້ທີ່ມີບາລະມີ ພີ່ນ້ອງເອີຍເນາະ ມີຫຼາຍໆຢ່າງເນາະ. ນີ້ ດຽວຜູ້ໃດຢາກໄດ້ເນາະ ຜູ້ໃດຕ້ອງການກໍຢ່າລືມໄປແວະໄປເບິ່ງຢູ່ທາງຜ່ານພະເພົາທົງເຫຼືອງ ເຮົາຈະ ອັນນີ້ປູ່ເວດ ປູ່ເວດສຸວັນເນາະ. ນີ້ພີ່ນ້ອງເອີຍ ໄດ້ຂອງຈາກຫຼວງປູ່ ແລ້ວກະນີ້ແຫວນວົງນີ້ໄດ້ຈາກນິ້ວຂອງ ເພິ່ນຖອດໃຫ້ຈາກນິ້ວຂອງຫຼວງປູ່ເລີຍ. ໂທ້ ພີ່ນ້ອງເອີຍ ສາທຸ ສາທຸເນາະ. ຂໍໃຫ້ມີແຕ່ສິ່ງດີໆເກີດຂຶ້ນກັນ. ບາດນີ້ຂອບອົກຂອບໃຈ ຂອບບຸນຂອບຄຸນນຳແມ່ເດີ ທີ່ພາລູກມາຮອດມາເຖິງ ທີ່ມາຮ່ວມທຳບຸນເນາະ. ຂໍໃຫ້ທຸກຄົນຢູ່ດີມີແຮງ ແລ້ວກະແມ່ເຈນພຸ້ນເນາະ ມື້ກີ້ເນາະ 3,000 ບາດເນາະ ແມ່ເຈນເພິ່ນກະໄດ້ມອບແລ້ວ ພີ່ນ້ອງເອີຍ. ເພາະວ່າບ່າວບຸນນຳບໍ່ໄດ້ຖ່າຍ ເພາະຄົນຫຼາຍໆ ພີ່ນ້ອງເນາະ. ຈັ່ງຊັ້ນແຫຼະ ໄປ ເຮົາກຽມເດີນທາງກັບບ້ານກັນບາດນີ້. ຖືວ່າຄລິບນີ້ບ່າວບຸນນຳຂໍອະນຸຍາດຈົບຄລິບກັນພຽງສ່ຳນີ້ກ່ອນ ພີ່ນ້ອງເອີຍ. ແລ້ວກໍພົບກັນໃໝ່ໃນຄລິບຕໍ່ໄປ ປີໜ້າວ່າກັນໃໝ່ເນາະ ຈະມາຢ້ຽມໃໝ່ ເອົາໄອ້ບຸນມີມານຳ ພີ່ນ້ອງເອີຍ ປີໜ້າເນາະ. ຖ້າອີ່ຫຍັງຕ່າງ ຖ້າບໍ່ມີການປ່ຽນແປງເນາະ ຂໍໃຫ້ສິ່ງສັກສິດປົກປັກຮັກສາທຸກສິ່ງທຸກຢ່າງທີ່ບົນບານ ແລ້ວກໍຂໍໃຫ້ເກີດປະສົບຜົນສຳເລັດຂຶ້ນມາດ້ວຍເທີນ. ສາທຸ ສາທຸເນາະ. ຄລິບນີ້ບ່າວບຸນນຳຂໍອະນຸຍາດຈົບຄລິບນີ້ກ່ອນ ພົບກັນໃໝ່ໃນຄລິບຕໍ່ໄປ. ຄລິບນີ້ບ່າວບຸນນຳຂໍກ່າວຄຳວ່າ ສະບາຍດີ.